ກຳທີ່ບໍ່ດີ. ຄັນເຮົາເອົາເກືອໃສ່ແກ້ວນ້ຳທີ່ເຮົາໃສ່ນີ້ ຊິຢາດນ້ຳ ເທນ້ຳລົງຫັ້ນເຕັມ ກິນເຂົ້າໄປຍັງເຄັມເລີຍ ແມ່ນບໍ່ຍາຍ? ອັນນີ້ເວົ້າດູແຮງ. ຄັນຈະເອົາເກືອຊ້ອນໜຶ່ງໃສ່ໃນແກ້ວນີ້ ເທນ້ຳໃສ່ເຕັມ ກິນມັນຍັງເຄັມ. ແຕ່ວ່າບາດນີ້ເຈົ້າແນມໄປທາງຫຼັງກະລະມັງ ເອົາເກືອຊ້ອນໜຶ່ງສ່ຳກັນນີ້ ບາດສ່ຳກັນ ໄປເທໃສ່ນ້ຳໃນກະລະມັງ ຊິມເບິ່ງ ມັນຊິບໍ່ເຄັມເດ້ ມັນຊິຄ່ອຍໆ. ແຕ່ເອົາອີກຊ້ອນໜຶ່ງໄປເທລົງສະໂດງຫັ້ນ ລຳໂດງຫັ້ນ ຊິມເບິ່ງ ບໍ່ເຄັມເລີຍບາດນີ້. ທຳໄມໄມ່ເຄັມ? ເພາະວ່ານ້ຳມັນຫຼາຍ. ຄວາມເຄັມຂອງເກືອບໍ່ສົ່ງຜົນ. ເຮົາເຮັດບຸນຫຼາຍໆ ໃຫ້ທານ ຮັກສາສິນຫຼາຍໆ ພາວະນາ ໂຕໃດມັນເຮັດໄດ້ຍາກ ເຮົາມາເຮັດໄດ້. ນັ້ນລະ ເຮົາແຮ່ງສ່ຳເອົານ້ຳມາຕື່ມຖົມເກືອ. ເກືອມັນມີຄວາມເຄັມໃນຕົວ ໄປໃສມັນກໍເຄັມຄືເກົ່າ. ແຕ່ວ່າດ້ວຍການທຳບຸນທຳກຸສົນ ເໝືອນເອົານ້ຳມາກໆມາໃສ່ໃນເກືອ.